ຖາກໍເຄີຍໄດ້ເຮັດບຸນນ້ອຍບຸນໃຫຍ່ ສ້າງນັ້ນສ້າງນີ້ ເຮັດມາໝົດແລ້ວ ເຮັດມາຫຼາຍແລ້ວ ໄດ້ເຮັດແລ້ວທຸກບຸນແລ້ວ ເຫຼືອຢ່າງດຽວ ເພິ່ນວ່າ ເຫຼືອບຸນກະຖິນບໍ່ທັນໄດ້ເຮັດ ເພິ່ນວ່າ ມີສັດທາຢາກເຮັດກະຖິນ ແຕ່ວ່າປຶກສາລູກຫຼານກ່ອນ ເພິ່ນວ່າ ປຶກສາລູກຫຼານກ່ອນ ຢ່າມີຄວາມຕັ້ງອົກຕັ້ງໃຈທີ່ຈະທຳ ແລ້ວໄດ້ປຶກສາຫາລືກັບລູກຫຼານຍາດພີ່ນ້ອງ ເຫັນພ້ອມຕ້ອງກັນໃນການທີ່ຈະຖວາຍຜ້າກະຖິນ ຄຸນຍາຍກໍເລີຍໄດ້ປັກເປັນປະທານທອດກະຖິນ ໂດຍໄດ້ປຶກສາຫາລືກັນຫຼາຍສ່ວນຫຼາຍຝ່າຍ ໄດ້ກຳນົດທີ່ຈະເປັນທອດຜ້າກະຖິນສາມັກຄີ ໂດຍທີ່ມີຄຸນແມ່ບົວສີ ສີລະພັນ ເປັນຕົ້ນເປັນປະທານໃຫ້ ເຊິ່ງຄຸນແມ່ບົວສີ ສີລະພັນນັ້ນ ຖືວ່າເປັນອຸບາສິກາຜູ້ໜຶ່ງທີ່ມີສ່ວນກ່ຽວພັນກ່ຽວຂ້ອງໃນການອຸປະຖຳວັດວາສາສະໜາຫຼາຍວັດ ແລະກະໂດຍສະເພາະສຳຄັນຢູ່ທີ່ວັດບ້ານໂນນເປື່ອຍ ຢູ່ທີ່ວັດບ້ານໂນນເປື່ອຍ ເພາະເຮົາສັງເກດວ່າ ບໍ່ວ່າຈະຕາມກຸຕິເອີຍ ບໍ່ວ່າຈະຕາມອາຄານຫຍັງເອີຍເນ່ຍ ໂຍມສັງເກດເບິ່ງເດີ້ ຍ່າງໄປໝ່ອງໃດນີ້ພໍ້ຊື່ລາວໂລດ ຄຸນແມ່ບົວສີ ສີລະພັນເນ່ຍ ບາງຄົນບາງທ່ານນີ້ ອາດຊິວ່າແມ່ບົວສີແມ່ນໃຜເນ່ຍ ບາງຄົນກໍເອີ້ນແມ່ໃຫຍ່ຈິດແດ່ ວ່າກັນໄປ ແຕ່ວ່າສັງເກດເບິ່ງ ເຮົາເບິ່ງຕາມປ້າຍເດ້ໂຍມ ຊິພໍ້ປ້າຍໃນກຸຕິ ກຸຕິກໍສອງຫຼັງພຸ້ນເດ້ ກຸຕິກໍມີແລ້ວ ໂບດກໍໄດ້ສ້າງນຳແລ້ວ ເພິ່ນວ່າ ບໍ່ວ່າຈະເປັນສິ່ງຂອງເລັກໆນ້ອຍໆ ໂຕບູບູຊາຫຍັງຕ່າງໆ ອາດຕະມາມາຢູ່ນີ້ 2 ປີ ອາດຕະມາພໍ້ປ້າຍ ພໍ້ຊື່ນີ້ລະຫຼາຍກວ່າໝູ່ ພໍ້ຊື່ນີ້ລະຫຼາຍກວ່າໝູ່ ຖືວ່າຄຸນແມ່ໃຫ້ຄວາມສຳຄັນ ໃຫ້ຄວາມອຸປະຖຳ ໃຫ້ຄວາມອຸປະຖຳກັບວັດວາສາສະໜາ ມີຄວາມຕັ້ງອົກຕັ້ງໃຈ ແລະກະໂດຍການນຳພາລູກຫຼານຍາດພີ່ນ້ອງໄດ້ຮ່ວມກັນໃນການສ້າງ ໃນການທຳຄັ້ງນີ້ ຖືວ່າການໄດ້ຮ່ວມກັນສ້າງນີ້ກໍຄົງມີໂອກາດຫຼາຍຮອບ ແຕ່ວ່າປີນີ້ເປັນປີສຳຄັນ ກໍຄຸນແມ່ໄດ້ເປັນປະທານທອດກະຖິນ ໃຫ້ໄດ້ລະລຶກເຖິງບຸນອັນນີ້ຢູ່ຕະຫຼອດ ໃຫ້ໄດ້ປື້ມໃນບຸນອັນນີ້ ຕັ້ງແຕ່ຕຽມການອີ່ຫຍັງຕ່າງໆ ກໍໄດ້ປຶກສາຫາລືກັນຕະຫຼອດ ຫຼືຜູ້ເຖົ້າໄວຂະໜາດນີ້ ໄດ້ເຮັດໄດ້ທຳໄດ້ສ້າງ ເຂົາໃຫ້ຂຶ້ນລົດແຫ່ກໍຂຶ້ນນຳເຂົາຕັ້ງແຕ່ມື້ເຊົ້າ ແຫ່ຕັ້ງແຕ່ມື້ເຊົ້າມາຈົນຮອດບ່າຍ ຄຸນແມ່ວ່າບໍ່ເມື່ອຍ ມື້ນີ້ເອົາບຸນ ປື້ມບຸນ ປື້ມໃນບຸນທີ່ໄດ້ຕັ້ງໃຈໄດ້ສ້າງ ມີໂອກາດໄດ້ສ້າງໄດ້ຖວາຍຜ້າກະຖິນ ອັນນີ້ກໍເປັນສ່ວນທີ່ມີຄວາມສຳຄັນ. ສ່ວນທີສາມກໍຄືມື້ນີ້ເຮົາທ່ານທັງຫຼາຍໄດ້ມາຮ່ວມກັນໃນການຖວາຍກະຖິນສາມັກຄີ ບາງທ່ານເປັນບໍລິວານ ບາງທ່ານເປັນສ່ວນທີ່ໄດ້ຮ່ວມ ເປັນຮ່ວມເປັນໄຕບໍລິວານ ໄດ້ຕົ້ນປັດໄຈ ໄດ້ເປັນສາຍເປັນຄະນະ ມາກບ້າງໜ້ອຍບ້າງ ແຕ່ເຮົາກໍມີຄວາມຕັ້ງອົກຕັ້ງໃຈທີ່ຈະມາຮ່ວມກັນໃນການໄດ້ຖວາຍກະຖິນ ແລ້ວກໍໄດ້ຮ່ວມປັດໄຈໃນການທີ່ຈະໄດ້ສ້າງໄດ້ພັດທະນາຕໍ່ ເພາະວ່າທາງວັດໂນນເປື່ອຍ ວັດບ້ານໂນນເປື່ອຍຂອງເຮົາ ກຳລັງດຳເນີນການໃນສ່ວນຂອງການສ້າງສາລາການປະຮຽນຫຼັງໃໝ່ ນອກນັ້ນກໍຍັງກຸດີສົງ ທີ່ພັກສົງ ຫ້ອງນ້ຳ ກະທັງທະຍອຍເຮັດໄປ ເພາະວ່າດ້ວຍປີນີ້ຈຳພັນສາກັນເຖິງ 15 ຮູບ ມີພະສົງສາມະເນນຢູ່ຈຳ